बाघ मान का बोलते ଥାନ୍ତି। तो हाय फ्रेंड्स, वेलकम टू माय ब्लॉग। आशा करछि आपण माने भलो थे, मु बहुत भलो अछि। तो आज हम घरे केही भी नाहंती, अभी मजा आएगा ना भिड़ो। माने समस्ते समस्त काम रे पळैछंती। पापा भी पळैछंती, माँ भी पळैछंती, आउ आई तो नाहंती, से तांको बाप घर को पळैछंती। तो घरे खाली एबे अज्जा, मु आ मो सान भाई अछु। चीटिंग करता है तू, चीटिंग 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 करता है तू। तो चलतु अजा को पचार की देखा आई पलैंती। तो से केते मन दुख रे अच्छा अजा कि कौन कहते चलतु शुणा अजा चलतु देखा। चलतु पचार अजा कौन कहते आजा गाँ कथा पिलादिन कथा पचार की बुझा अजा। तो फ्रेंड्स देखा ये मो अजा बस हाय कहदे। तो आई आमर पलैंती बाप घर पलैंती केउझर। तो से आई को मन पकाउछु कि नहीं? आई कथा मन पड़ुछु कि नहीं? आई कथा मन पड़ुछु। तो फ्रेंड्स देखि पारथुबे मो अजा मो आई को मिस करछंती, जेहेतु तांको स्त्री ना, तो मने तो पड़िबो आ। केते मन पड़ुछि? हां ठीक है टिके I am sorry, बाबू। आउटे मन पड़नी, आई टे गाड़ी करती अजा को, तो से मन पकाउनु। तो चलतु फ्रेंड्स अजा को पचार अजा पिलादिन कहानी, गाँ केमती कौन केमती से कौटी केमती चाकरी करते। चलतु पचार। तो तुम गाँव रे जो छोट छोट थिलो केमती कौन रोहुतुलो? सेतबेले कौन खाउतले लोक माने? सेतेबेले खुजियाणी चेर मूल एंता ना भात विशेष नहीं। चेर मूल जंगल जंगल झूर फल चेर आड़ू आड़ू 4 दिन 5 दिन खाई खाई दिन भात मिले। तुम कौन सेतबेले बिल नथिला कि? बिल थिला जे धान हो नथिला, सार फार पड़वार धान हो बिल भी सेमती कम अच्छे। तो फ्रेंड्स मो अजा गाँ बहुत बढ़िया गाँ, गोटे पहाड़ हुड़ी उपरे से जंगल रोते, जंगल उपरे हुड़ी उपरे गाँ अच्छी। से मो अजा बाघ गुंफा आम जो जाऊ गुंफा अच्छी गुटे भालू गुंफा पाखर पाखरे छोट थाउ जो जाऊ गाँ को, से आमको बुलेबे नि से गुंफा को बहुत भल लगे। आम तो ये एपटे गाँव में अच्छु, तो एपटे आमर सेमती किसी गाँ अच्छी किंतु सेमती किसी नाही। सेटा जंगल जगह केउझर, तो से जगार अच्छी, तो से जाऊ बुलिया विराट गोटे चतुरी अच्छी। चतुरी उपरे पत्थर छोट अच्छी, बड़ बड़ पत्थर अच्छी। तापर बाघ माने बाहरे दिन 5टारे आम टी घर टे दूर गुच्छा मोड़ गुड़ा उधार बाघ मान का बोलते कथा सांग माने मो अजा बाघ मांस से खाई बोली कहते, से एपर्यंत पूरा फिट होगी अच्छा। किंतु सेतबेले जो तुम गाँ माने जतले लोकंकर बाहाघर करथिले, सेतबेले बाहाघर कौन दियंती भोजी खाइबा पे? कुठलाटी कुल्थ डाली। ଆଉ अच्छा ମାଂସ ଖାସି ଗୋଟେ ମାରିବେ ଯେ ସବୁ ସିଝେଇ ଦେବେ, ପାଣି ଝୋଳ କରିଦେବେ, ଫୁଟ ଫୁଟ ବାଣ୍ଟି ଦେବେ। ଚଉଠିରେ ପୁରା 100-200 ଅଛନ୍ତି, ସେଇ ହିସାବରେ ବାଣ୍ଟି ଦେବେ। ଚଉଠିରେ ଟିକେ ଟିକେ ପକେଇ ନେଇଯିବେ। ତାପରେ ସେ ଝୋଳ ଥିବ, ସେ ଝୋଳ ଏତେ ବଢ଼ିଆ ସେତେବେଳେ ଗାଁରେ ସେମିତି ଭୋଜି ଦଉଥିଲେ ନା, କୋଳଥ ଡାଲିକୁ ଯାହା ଯେମିତି ମାଂସ ଫାଂସ କରିକି ଦିଅନ୍ତି। ଆଉ ଆଈ କୁ ଯେତେବେଳେ ଦେଖିବା ପାଇଁ ଯାଇଥିଲୁ, ମାନେ କେମିତି କଣ ସେମାନେ ସେତେବେଳେ ଶାଢ଼ୀ ପିନ୍ଧୁଥିଲେ ନା ଡ୍ରେସ୍ ପିନ୍ଧୁଥିଲେ? ସେତେବେଳେ ଶାଢ଼ୀ ଶାଢ଼ୀ ଆମର ଡ୍ରେସ୍ ନାହିଁ, ସେତେବେଳେ ଡ୍ରେସ୍ ନାହିଁ, ନାଙ୍ଗା ପିନ୍ଧିବେ, ତାପରେ ଶାଢ଼ୀ ଲେହେଙ୍ଗା। ମଜା ନାଙ୍ଗା କହିଦେଲେ। ନାଙ୍ଗା ମାନେ ଏଇ ତଳ ପଟ, ହଁ ହଁ ଲେହେଙ୍ଗା ସେଇଟା କୁହନ୍ତି। ତାପରେ ଶାଢ଼ୀ, ଆଉ ଡ୍ରେସ୍ କିଛି ନାହିଁ। ଡ୍ରେସ୍ ସେତେବେଳେ ନଥିଲା, ଏତେ ଲେହେଙ୍ଗା ଡ୍ରେସ୍ ତ ବାହାରି ନଥିଲା। ଆଉ ତ ଯେତେବେଳେ ଆଉ ଗୋଟେ କଥା ହଁ
5-6 ବର୍ଷ ପର୍ଯ୍ୟନ୍ତ ଲୁଗା ପିନ୍ଧୁନଥିଲୁ ସେତେବେଳେ। ଆଚ୍ଛା ଛୋଟ ଛୋଟ ଥିଲାବେଳେ। ହଁ ହଁ ସେତେବେଳେ ଛୋଟ ଛୋଟ ଥାଆନ୍ତି ତ ସେଥିପାଇଁ ସେତେବେଳେ ବହୁତ ଗରିବ ବି ଥିଲେ। ସେତେବେଳେ ଲୋକ କିଛି ଖାଇବା ପାଇଁ ଏତେ ପାଉନଥିଲେ, ପିନ୍ଧିବା ପାଇଁ ଏତେ ପାଆନ୍ତିନି, ତ ସେତେବେଳେ କିଛି କିଛି ଦିଅନ୍ତିନି ଆଉ। ନାଇଁ, ବଡ଼ ସାନ ସମସ୍ତେ ନଙ୍ଗଳା। ଓହୋ। ଯାହାର ଥିଲା ବି ସେ ଡ୍ରେସ୍ ନାହିଁ, ସେତେବେଳେ ବାହାରି ସେତେବେଳେ ନଥିଲା। ବହୁତ କଷ୍ଟରେ ଚଳୁଥିଲେ, ଖାଇବା ପାଇଁ ବାହାରି ପାଉନଥିଲେ। ନଥିଲା ଡ୍ରେସ୍ ବି, ଟଙ୍କା ପଇସା ବି ନାହିଁ ଥିଲା। ହୁଁ। ଆଉ ଯୋଉ ତୁ ତ ପ୍ରଧାନ ଘରେ ଯୋଉ ସେତେବେଳେ ଯୋଉ ମୂଲ ରୁହନ୍ତି, ତୁ କେତେ କେତେ ପଇସା ଦଉଥିଲେ ନା କେମିତି କଣ ରହୁଥିଲୁ? ସେ 1.5 ମାଣିଆ ପାଇରେ ବତନ ଦିଅନ୍ତି ଆଗରେ, ହୁଁ ଆଉ ଔଷଧ ମାସ ଦେଲେ ପିତଳ ପାଇ ଦେବୁ କହନ୍ତି। ଯେ ଆମ ମା ବାପା ବହୁତ ଗରିବ ଥିଲେ, ସେ 1.5 ମାଣିଆ ପାଇରେ ଗରିବ ଥିଲେ ସେତେବେଳେ ଅଜାଙ୍କ ଘର ଲୋକ। ଆଉ ତୁ ଚାକିରି କେମିତି ମାନେ ପାଇଲୁ? ତୁ ଗାଁରୁ କେମିତି ଆସିଲୁ ଚାକିରି କରିବା ପାଇଁ? ବାପା ଧରି ଆଇଲା ଦେଇତାରି ଏଠୁ ଚାକିରି ମାନେ ରାସ୍ତା କାମ କରୁଥିଲୁ। ଆଉ ବଡ଼ ବାବୁ ଗୋଟେ ଗାଈ ଆଣିଲା, ଗାଈଟା ଦେଖିବ ନେଇଗଲା ଘରକୁ, ଘରେ ରହିଗଲି ଆଉ। ଏ ତ ଚାକିରି ସେତେବେଳେ କେତେ ପଇସାରୁ ଆରମ୍ଭ ହେଇଥିଲା? ତୁ ଫାଷ୍ଟ ଚାକିରି କଲୁ ବେଳେ କେତେ ପଇସା ପାଇଥିଲୁ? 112। ତ ଫ୍ରେଣ୍ଡ ସେତେବେଳେ ବହୁତ କମ୍ ପଇସା ଦଉଥିଲେ, 100 ଏମିତି 110 ଏମିତି ଦଉଥିଲେ। ତ ସେତେବେଳେ ବହୁତ କଷ୍ଟ କରିକି ରହୁଥିଲେ, ଚଳୁଥିଲେ ଯେମିତି ଯାହା କରିକି। ଆଉ ସେତିକିରେ ହିଁ ଆଡ଼ଜଷ୍ଟ କରିକି ଘର ଚଳାନ୍ତି। ତାପରେ ମୋ ଅଜା ତାଙ୍କ ଘରକୁ ବି ପଇସା ପଠଉଥିଲେ, ସେମିତି କରିକି ରହୁଥିଲେ ଆଉ। ଆଉ ଗୋଟେ କଥା କହୁଛି, ହୁଁ ଇଏ ରଜା ଆଉ ରାଣୀ ମୁଖ ଚାହିଁନଥିଲେ। ରାଣୀ ବସି ରଜା ଗଲେ, ମୋ ଅଜା ଷ୍ଟୋରି କହୁଛି ହଁ, ଷ୍ଟୋରି। ରଜା ଗଲେ ଜଙ୍ଗଲକୁ ଶିକାର କରି। କହିଲେ ଏଇ ବୋତଲଟା ପାଣି, ଏଇ ବୋତଲଟାରେ ରଖିଛି ଇଏ ରାଜା, ଏଇ ହଲେଇ ଇଏ କରି। ଗାଈମାନଙ୍କୁ ଖାଇବା ପାଇଁ ଦେବେ ତ, ବାପା ଆସିଲେଣି ସେଥିପାଇଁ ଗାଈମାନେ ତାପରେ ଆୱାଜ ସେ କରୁଛନ୍ତି। ରାଜା କହିଲେ अच्छा हमको सिखा रिया है ବୋତଲ ପାଣି ପିଇବୁନି, ଏଟା ବିଷ। ପଳେଇଲେ ଜଙ୍ଗଲ ରାଜା। ରାଣୀ କହିଲା ମୁଁ ମରିବି ଆଜି 12 ବର୍ଷ ହେଲାଣି, ମୁଖ ଚାହିଁଲିନି ଆଉ ଆଉ ମରିବି ବୋଲି ପିଇଲା ସେଇ ବୋତଲ ପାଣି। ବୋତଲ ସେ ବିଷ ରଖି, ସେ ବିଷ ପିଇକି ସୀତା ରହିଗଲେ ପେଟରେ, ଦେହରେ। ତ ଫ୍ରେଣ୍ଡସ୍ ଦେଖିପାରୁଥିବେ ମୋ ଅଜା ବର୍ତ୍ତମାନ ଗପ କହିବାରେ ଷ୍ଟାର୍ଟ ହେଲାଣି। ତ ଗପ ସେ କହୁଛି, ବହୁତ ସାରା ଗପ ଜାଣିଛନ୍ତି। ଯେତେବେଳେ ଆମେ ଛୋଟ ଥିଲୁ, ଛୋଟବେଳେ ଆମକୁ ବହୁତ ଗପ କହିକି ଶୁଆଇ ଦେଉଥିଲେ ବହୁତ କିଛି। ତ ସେମିତି ଷ୍ଟୋରି ଥିଲା ତାଙ୍କର ପିଲାବେଳର। ଆଉ କ'ଣ କହିବା।